ຊ່ວງທີ່ນ້ຳມັນຖ້ວມຂອນແກ່ນແມ່ໂຍມ ຖ້ວມແຖວອຳເພີພະຢືນ ອຳເພີມັນຈາຄີຣີ ເພາະວ່າບ່ອນນັ້ນມັນຕິດແມ່ນ້ຳຊີ. ຊາວບ້ານຊາວຊ່ອງນີ້ ໂອ້ຍ ທຸກຍາກລຳບາກ ຕ້ອງເຈີອຸທົກກະໄພທາງສາຍນ້ຳ. ແຕ່ສິ່ງໜຶ່ງທີ່ເຮັດໃຫ້ອາດຕະມານີ້ປາບປື້ມໃຈກໍຄື ຄົນຫຼາຍຄົນເຂົ້າໄປຊ່ອຍເຫຼືອ ມອບຖົງຢາງຊີບ ເຂົ້າສານອາຫານແຫ້ງ ບໍ່ເວັ້ນແມ້ແຕ່ພະ. ມັນອາດຊິເບິ່ງຜິດວິໄນ ແຕ່ວ່າບາງຂໍ້ມັນກະອະນຸໂລມໄດ້ເນາະ ເຂົ້າໄປຊ່ອຍເຫຼືອຄົນທີ່ຕົກທຸກໄດ້ຍາກ ເພາະວ່າພະກະຕ້ອງອາໄສໂຍມໄປບິນທະບາດ ໂຍມຈັ່ງໃສ່ເຂົ້າໃຫ້ກິນ. ພໍແຕ່ໂຍມມີບັນຫາ ພະກະຕ້ອງເຂົ້າໄປຊ່ອຍເຫຼືອໂຍມເປັນທຳມະດາ. ມັນມີຄະຕິທຳອີສານໜຶ່ງເພິ່ນເວົ້າໄວ້ວ່າ ເຮືອຕິດແກ່ງ ກຽນຍັງໄດ້ໃສ່ຂົນເຮືອ ບາດວ່າໝ່ອງມີນ້ຳ ເຮືອກະຊິໄດ້ແກ່ກຽນ. ຄວາມໝາຍກະຄືຕົງໂຕເລີຍລະ ກະຄືວ່າລະໂຍມ ເຮົາຊິເຂົ້າໄປຊ່ອຍເຫຼືອໃຜກະຊ່າງ ທີ່ເຂົາກຳລັງຕົກທຸກໄດ້ຍາກ ເຮັດໃຫ້ເຂົາອ້າປາກລືມຕາໄດ້ ມັນກະເປັນຜົນດີ. ຖ້າເມື່ອໃດເມື່ອໜຶ່ງ ເຮົາຕົກລະກຳລຳບາກຄືກັນກັບເຂົາ ເຂົາກະຊິມາຊ່ອຍເຫຼືອເຮົາຄືນຄືກັນ. ຂໍຈະເລີນພອນ.